ཙམ་ཞིག་གི་རིན་པོ་ཆེ་སྐུ་གོང་མས་ཏེ་ནེ་ང་ལགས་པའི་ཕི་ཡ་ཏེ་ནེ་ཅིག་ཐུགས་བསྐྱེད་དམ་བཅའ་ཡོད། ཏེ་ང་དང་ལགས་པ་ཚང་མ་ཞུ་མི་དགོས་ཤེས་ཤིག་ནོག། ཏེ་ནེ་དེ་རིང་ཏེ་ནེ་རིན་པོ་ཆེ་མཆོག་སྤྲུལ་རིན་པོ་ཆེ་འཁྲུངས་སྐར་རྩིས་ཏེ་ང་དང་ལ་དྭགས་སི་མི་ཚང་མ་འཛོམས་ཏེ་ཡོད་དེ་ནོག། ཚང་མ་ཐམས་ཅད་ལོག་སྟེ་ཏེ་ནེ་རིན་པོ་ཆེ་སྐུ་གོང་མ་ནང་བཞིན་ཅིག་ཡོང་ཅེས་ཤིག་དང་། རིན་པོ་ཆེ་དག་ས་སློབ་སྦྱོང་ཆེན་མཇུག་སེ་ཡོད་དེ་ནོག། རིན་པོ་ཆེ་སྐུ་མདུན་ནེ་ཏེ་ནེ་ཅིག་གསན་བསམ་སློབ་གཉེར་མཐར་ཕྱིན་པ་ཅིག་ཡོངས་ཏེ་མ་འོངས་པ་ནེ་དགེ་བཤེས་ཆེན་པོ་ཅིག་གྱུར་ཏེ་ལ་དྭགས་དང་ཧི་མ་ལ་ཡའི་རི་རྒྱུད་དང་འཛམ་གླིང་སྤྱི་ལ་ཡ་ཕན་ཐོགས་མཁན་ནི་སྐྱེས་བུ་དམ་པ་ཞིག་ཡང་ན་བ་ཀུ་ལ་སྐུ་གོང་མ་ནང་བཞིན་རྣམ་ཐར་སྐྱོང་ཡོང་མཁན་ཅིག་ཡོང་ཅེས་ལ་ང་དང་ཡང་དེ་རིང་གསོལ་བ་སྨོན་ལམ་སྙིང་ནེ་བཏབ་ཡིན་ས། བླ་མ་སྐུ་ཚེ་མཛད་འཕྲིན་རྒྱས་མ་རྒྱས་ཞུ་མཁན་པོ་བླ་མའི་ཕྱག་ག་མེད་ཀྱག། ང་དང་ཡང་སློབ་མ་ཚང་མའི་གི་གསོལ་བ་བཏབ་སྨོན་ལམ་བཏབ་བླ་མའི་གི་བཀའ་བརྩིས་ན་དེ་ནེ་བླ་མ་མཛད་འཕྲིན་རྒྱས་མ་རྒྱས་ཐད་ད་མེད་ཀྱག། སོང་པ་སང་ནེ་དེ་རིང་ང་དང་དེ་མི་ཚེ་མ་ལྟ་ས་མཁན་ཚང་མ་མཉམ་པོ་དེ་ནེ་དེ་རིང་ང་དང་གཏང་རག་གི་དུས་ཡིན་ནོག། ཀའོ་ཟེར་ན་རང་ཡི་དགེ་བ་བསགས་ཡོད། དགེ་བཅུ་བསགས་ཡོད་མཁན་པོ་ཚོགས་འབུམ་མ་སྤྲུལ་ཏེ་དེ་ནེ་ང་དང་ཚོགས་དང་བསོད་ནམས་བསགས་ཡོད་དེ་ནོག། དེ་ཚོ་ཞིག་བསོད་ནམས་ཞིག་བསགས་པའི་དགེ་བའི་ཡོད་ན་དེ་དགེ་བ་བོ་དེ་ནེ་མཆོག་སྤྲུལ་རིན་པོ་ཆེ་སྐུ་མདུན་གསན་བསམ་མཐར་ཕྱིན་པ་དང་སྐུ་ལ་ཡ་དེ་ནེ་ཅིག་ཚད་མ་གསུམ་གྱི་གེགས་དང་བར་ཆད་མེད་པ། དེ་ནེ་སྐུ་ཚེ་ཡུན་རིང་པོ་ལྟ་ཅེས་སི་ཕི་ཡ་ང་དང་ཚང་མས་གསོལ་བ་སྨོན་ལམ་དང་བསྔོ་བ་མཛད་ཅེས་ཡིན། མཉམ་པོ་མཉམ་པོ་དེ་རིང་ང་དང་ཚོགས་ཕུལ་ཅེས་པོ་དེ་ནེ་བདེན་པ་རང་དེ་ནེ་ང་དང་སྐྱོ་མོ་ཅན་ནི་གནས་ཚུལ་ཤར་ཙ་ནེ་དེ་ནེ་མི་གྲོངས་མཁན་སྡུག་མཁན་སུ་ཞིག་ག་སྡུག་པོ་ཤར་ཏེ་ཡོད་ན་ཡང་དེ་ཚང་མ་ཡ་ཕྱི་མའི་ལམ་བཟང་ཞིག་ཕི་ཡ་ཨ་ནི་རྒྱལ་བ་ཙོང་ཁ་པའི་ལྷ་ཚོགས་འཁོར་དང་བཅས་པ་རྣམས་ལ་ཡ་བླ་མ་མཆོད་པའི་སྒོ་ནས་ཚོགས་ཕུལ་ལ་ད་ཅི་བྱེད་ནོག། སོང་པ་སང་ནེ་ཉེ་ཞ་ཚང་མ་ཐུགས་རྗེ་ཆེ། དབང་བཞིའི་གསེར་གྱི་ས་གཞི་འོ། མི་འདའ་རང་གི་དང་པོ་ནས་ནོར་བ་ལ་བྱེད། འདའ་མི་ཉེ་དུ་ས་ལོ་པ་ང་ཡ་ད་ང་ཡ་བྱེད། ཡོན་མཆོད་དང་ལོངས་སྤྱོད་འགྲོ། འདའ་མི་ཉེ་འདའ་མི་ཉེ་རིན་པོ་ཆེ། མ་ཕྲེང་བ་མ་ལུས་མ་ཀ་ར་མ། མེ་ཏོག་མ་དེ་པེ་མ། ལྷ་སྲས་མ་དེ་ཇ་མ། ཉི་མ་ཟླ་བ། རིན་པོ་ཆེའི་ཏོག་ཕྱོགས་ལས་རྣམ་པར་རྒྱལ། རྒྱལ་མཚན་གྱི་འོད་ཟེར་ལ་སོགས་མཚན་ནི་མ་ན་རྗེ་བཙུན་འཇམ། ངག་དབང་ལྔ་པ་ནོར་བུ་དཔལ་བཟང་པོའི་སྐུ་ཚེ་བསྐལ་པ་ཁྲི་ཕྲག་ནས་ཁྲི་ཕྲག་གི་བར་བརྟན་པ་བཞུགས་པའི་ཡུན་དུ་ཞིང་ཁམས་འཕེལ་བར་བགྱིའོ། ཐུགས་རྗེས་འགྲོ་བའི་དོན་དུ་བཞུགས་སོ། བཞེས་ནས་བདག་སོགས་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་ཐུགས་བརྩེ་བ་ཆེན་པོའི་སྒོ་ནས་མཆོག་དང་ཐུན་མོང་གི་དངོས་གྲུབ་མ་ལུས་པ་སྩལ་དུ་གསོལ། ས་གཞི་འབུལ་བགྱི། ཕྱོགས་བཞི་ནས་དུ་རི་རབ་གླིང་སངས་རྒྱས་ཞིང་དུ་མི་བདེ་བ་ལ། ཆེ་བར་ཤོག། རྗེ་བཙུན་བླ་མའི་སྐུ་ཚེ་རིང་ཅིག། ནམ་མཁར་ཕྲིན་ལས་མཆོག་འགྲོ་མི་ས་སོགས་ཀྱི་འགྲོ་བའི་སེམས་དང་དུ་གནས་འགྱུར་ཅིག། ཡི་དམ་གུ་རུ་རཏྣ་མཎྜ་ལ་ག་ཡ། དྲི་ཆབ་སྔོ་ལྗང་ཡིད་འཕྲོག་མཆོད་སྤྲིན་རྒྱ་མཚོ། བསོད་ནམས་ཞིང་མཆོག་ཁྱོད་ལ་མཆོད་པར་འབུལ། ཧོ། ཞལ་ཟས་རོ་བརྒྱ་ལྡན་པའི་ཡིད་འཕྲོག་པ། ལེགས་སྦྱར་དེ་ནི་རྒྱལ་བ་སྲས་བཅས། དད་པས་འབུལ་བས་འགྲོ་བ་དེ་དག་ཀུན། རྒྱུན་ལྡན་བརྩེ་བཞེས་ལ་སྤྱོད་པར་ཤོག། བྱེད་པ་པོ། གང་ཞིག་ཐོག་མེད་དུས་ནས་བསགས་པ་ཡི། ལས་དྲག་པོ་སོ་སོར་བཤགས། སྙིགས་མའི་དུས་ལས་མ་གཏོགས་འགྲོ་ལ། ཆོས་བརྒྱད་སྤངས་པའི་དག་སྤྱོད་དོན་ཡོད་བྱེད། མགོན་པོ་ཁྱོད་ཀྱིས་ལྷག་བཅས་མཛད་པ་ལ། བདག་ཅག་བསམ་པ་ཐག་པས་ཡི་རང་ངོ་། རྗེ་བཙུན་བླ་མ་དམ་པ་ཁྱེད་རྣམས་དགེ་བཤེས་མཁྱེན། དེ་ནི་ང་དང་ལ་དྭགས་ལ་ཁ་བ་དང་ཚེ་ལ་ལོ་ཆུང་མི་སྟེ་མ་ས་ནོག་མི་ཉེ་རང་དེ་ནི་ཁ་བ་མ་ཐབ་པོ་ཞིག་ག་ལ་ས་ལ་ཁོ་ཚུ་མི་ཡ་ཡ། སོང་པ་ས་ནས་སྤྱི་བཏང་ནས་ཚང་མ་བཀྲ་ཤིས་བདེ་ལེགས་ཞུ། སྤྱི་བཏང་ནས་ཅིག་ད་ང་དེ་ལ་དྭགས་ལ་སྐུ་རིམ་ཆེ་དྲགས་ལེ་ནོག་དམིགས་བརྩེ་མ་པོ། ཅི་ཟེར་ན་སྐྱབས་རྗེ་ཁྲི་ཟུར་རིན་པོ་ཆེ་སྐུ་མདུན་ནས་ལོ་190འི་སྔོན་ལ་ཡ། ཨ་ནི་ལ་དྭགས་ལ་ཁ་བ་བབས་ཤེས་ཆར་པ་བབས་ཤེས་ཆར་ཆུ་དུས་སུ་བབས་ཤེས་པི་ཡ། རིན་པོ་ཆེ་སྐུ་མདུན་ནས་ཐུགས་ཐག་ས་ལ་ཟ་དེ་ནོག་ལོ་མང་པོའི་སྔོན་ནས། དེའོ་དེ་ནས་ཚོགས་དུས་སུ་སྔོན་ནས་ཡང་དེ་ནས་དམིགས་བརྩེ་མ་བསགས་ཅེས་མང་པོ་བསགས་ཟ་ཀྱག་ལས་ཕུགས་འདོད་སྒོ་ནས་ཡང་བསགས་ཟ་དེ་ནོག་དེ་ན་ཚོ་ལ་ང་ཅི་རྟོགས་པ་ཕན་བདེ་ཚོགས་པའི་ངོས་ནས་གྲ་སྒྲིག་བཅོས་ཏེ་དེ་ནས་ད་ལོ་ཐེངས་བརྒྱད་པ་བོ། སོང་པ་ས་ནས་དེ་རིན་པོ་ཆེ་གིས་དེ་ནས་ལ་དྭགས་ལ་ཆར་ཆུ་དུས་བབས་ཤེས་ལོ་རྒྱུས་རྟག་ཏུ་ལོན་ཅེས་པའི་གསལ་ཁ་ནང་བཞིན། དེ་ནས་མ་ནས་རྟེན་འབྲེལ་གྱི་ཡང་མ་ནས་རྒྱ་ལ་ཡོང་བ་ནམ་ཞིག་དམིགས་བརྩེ་མ་བསགས་ཡ་སྐལ་ཆོར་ཅིག་ཡ་ན་ཡ་ན་སྔོན་འདི་ག་ཡ་ན་སྟིང་འདི་ཡ་མ་ནས་ཅི་བཅོས་སེ་ཡང་། དེ་ནས་ཁ་བ་དཀར་པོའི་རྒྱ་ནས། ད་ལོ་ཡང་ཅིག་ང་ཅག་རྟེན་འབྲེལ་རྒྱ་ལ་སོང་དེ་རིང་ཞག་ཐ་མ་བ་ཡིན། རི་ཚང་མ་མ་ནས་གནམ་འཁོར་ཏེ་འཚུབས་ཏེ། དེ་རིང་ཕི་ཏོག་མ་རྒྱ་ལ་རི་བབ་བབ་རེ་བ་འདུག་ད་རུང་ངའི་བསམ་པ་ལ་རྒྱབ་ཤེས་ལུས་སུ་ཡོད་བསམ་མ་རག་བོད་ཟླ་12པ་དེ་རུང་ང་ད་ཚེས་པ་5བཟོ་དེ་གྱུར་ར་ནོག་ས་12པ་ཆ་ཚང་ཞིག་ཡིན་ནོག་དང་པོའི་15ཚུགས་པ་ཁ་བ་ཅིག་ད་རྒྱབ་ཅེས་སི་རེ་བ་ཆེན་མོ་ཡིན་ནོག་ཅི་ཟེར་ན་ཁྲི་ཟུར་རིན་པོ་ཆེ་ཐུགས་ཐག་པོ་མ་ནས་ལུས་པ་མེད་པ་ཡིན། མ་ཁྲི་ཟུར་རིན་པོ་ཆེ་ཁོ་རང་ཐུགས་ཐག་ལུས་པ་མེད་པ་ཡིན་པའི་རྒྱུ་མཚན་དེ་ཅི་ཟེར་ན་ཁྲི་ཟུར་རིན་པོ་ཆེ་སྐུ་མདུན་པད་ཁོ་རང་ཚུལ་ཁྲིམས་ལྡན་པའི་དགེ་སློང་ཡིན་ནོག་ཚུལ་ཁྲིམས་ལྡན་པའི་དགེ་སློང་ཞིག་གི་ཐུགས་ཀྱི་སྨོན་ལམ་པོ་དེ་ནས་སྨོན་ལམ་ག་ཚོད་ཞིག་བརྒྱབ་ན་མ་ནས་མི་འགྲུབ་ཅེས་མ་ནས་མེད་ཞུ་ནོག་དེ་ནས་ང་ད་མ་ནས་ཟེར་ན་ཆོག་པ་ཞིག་ཡིན། ད་དམིགས་བརྩེ་མ་བསགས་པ་ནས་འགོ་བཙུགས་པ་ནས་ཕན་ལ་ལ་དྭགས་ལ་དེ་ཙམ་ཞིག་ཅིག་ཆར་ཆུ་དཀོན་མོ་རང་སོང་སྟེ་མེན། དེ་ནས་མི་ཚང་མའང་གསོལ་བ་བཏབ་པའི་སྨོན་ལམ་བཏབ་པའི་དེ་ནས་འཕགས་པ་སྤྱན་རས་གཟིགས་དང་འཇམ་དབྱངས་དང་ཕྱག་ན་རྡོ་རྗེ་དེ་ཚང་མའི་ངོ་བོ་གཅིག་བསྡུས་པ་འཇམ་མགོན་བླ་མ་ཙོང་ཁ་པ་ཆེན་པོ་ཐུགས་རྗེ་བཀའ་དྲིན་ལ་ཡ་ང་དང་ད་རུང་ཡིན་ན་ཡང་ཨ་ནི་དགུན་ལ་ཁ་བཏང་ཅེས་ཤིག་དང་དབྱར་ལ་དེ་ནས་ཆར་པ་བཏང་ཅེས་དང་ང་དང་སྟོན་ཐོག་རྒྱས་ཤེས་ཤིག་དང་ཡུལ་བོ་དེ་ནས་ཕུན་སུམ་ཚོགས་པ་ཞིག་བདེ་མོ་ཡོང་ཅེས་པའི་སྨོན་ལམ་ཡིན། སོང་པ་ས་ནས་དེ་རིང་ཨ་ད་དེ་རིང་མཐའ་མའི་ཞག་ཅིག་ནོག་དེ་ནས་ཉམ་པོ་ཉམ་པོ་དེ་རིང་སྔ་མོ་དེ་རིང་ང་ཞེ་ཅི་ཆོག་ད་མི་ཚང་མ་ནད་དང་མུ་གེ་དེ་ཚང་མ་མི་ཡོང་ཅེས་ཚེ་རིང་ཅེས་དང་བར་ཆད་ཞི་ཅེས་པའི་སྒྲོལ་དཀར་ཡིད་བཞིན་ནོར་བུའི་སྒོ་ནས་དེ་ནས་ཚེ་དབང་ཞིག་དང་དེ་ནས་ད་དེ་རིང་ཕི་ཏོག་སྐྱབས་རྗེ་བ་ཀུ་ལ་རིན་པོ་ཆེ་མཆོག་སྤྲུལ་རིན་པོ་ཆེ་དེ་ནས་འཁྲུངས་སྐར་ཡིན་ནོག་དེ་རིང་སོང་པ་ས་ནས་ཕི་ཏོག་པོ་དེ་ནས་ང་ཅི་འབུམ་ཚོགས་དང་འབྲེལ་བའི་དེ་ནས་རིན་པོ་ཆེ་སྐུ་མདུན་གྱི་ཨ་ནི་མཛད་པ་རྣམ་ཐར་རྒྱས་ཅེས་དང་ཨ་ནི་རིན་པོ་ཆེ་མཆོག་སྤྲུལ་རིན་པོ་ཆེ་བོ་དེ་ནས་བ་ཀུ་ལ་སྐུ་གོང་མ་ནང་བཞིན་ཅིག་ལགས་སེ་སྟོན་ཟླ་ཚང་མ་ཕྱག་ག་བསྣམས་ཏེ། དེ་ནས་ལགས་སེ་ལ་བདེ་སྐྱིད་ཀྱི་ཉི་མ་སྤེལ་ཐུབ་མཁན་ཅིག་གི་མཆོག་སྤྲུལ་རིན་པོ་ཆེ་ཡོང་ཅེས་པི་ཡ། དེ་རིང་དམིགས་བརྩེ་མ་གཏང་རག་དང་དེ་ནས་ཚོགས་འབུམ་ཕུལ་ལེན་དང་ང་ཅི་འུ་ཟུག་སྒྲོལ་ཅེས་ཡིན་ནོག་སོང་པ་ས་ནས་ང་རང་ཡང་ནམ་ཡིན་ན་ཡང་ཆར་པ་ཅིག་བཏང་ན་བསམ་མེད། ཕྱི་རྒྱལ་ལ་ཡུལ་ཡ་ཆ་ཟེར་ན་ཁ་རིག་བཏང་ཅིག་ལག་ལ་བཏང་ཞིག་པ་བསམ་མ་རང་བསམ་པ་ས་ནས་ཀར་གིལ་གུན་ལ་བཏང་། དེ་ན་སོགས་ལ་སི་ན་གུན་ལ་བཏང་། ཟངས་དཀར་གུན་ལ་བཏང་། ང་དང་ལེ་རི་ཇན་གུན་སྐམ་པོ་རི་ཐོག་ཅིག་ཁྱོད་ལ་ཚར་ཁ་ཡོང་བ་རག་པིན། ཡིན་ན་ཡང་དུས་དུས་ལ་ཉུང་ཅིག་མ་ནི་མ་བཏང་ན་ཡང་སྟོན་མ་སྐྱིད་པོ་རག་ད་རུང་ཡིན་ན་ང་དང་ཚང་མས་གསོལ་བ་བཏབ་ཅེས་སྨོན་ལམ་བཏབ་ཅེས་རི་བོ་བསང་མཆོད་རིགས་བཏང་འདུག་ན་སོ་ངའི་བསམ་པའི་ནང་ཆར་པ་དུས་སི་ཀ་མ་བབས་ན་ང་དང་སྒོ་སྡོམ་ཆ་བཞག་པ་ལ་དེ་ནི་བབས་ས་ནོག་བསམ་ར་དེ་ང་ཞེ་སྨོན་ལམ་བྱེད། དེ་ནི་མི་མང་སི་འཛོམས་ཅེས་ཞུས་ན་སྔོན་ལ་ང་དང་ཇོ་ཁང་ང་ཚོགས་ས་ནོག་ད་ལོ་ཨི་ཀ་གོ་མ་རང་དྷརྨ་སེན་ཊར་ལ་ཚོགས་ཀའོ་ཞིག་གི་འདུག་ཨོ་ད་གོ་མ་ད་ངས་བསམ་མ་ན་ད་འོ་ད་དྷརྨ་སེན་ཊར་པོ་སྤྱི་བཏང་ནས་ཆེན་མོ་ནོག་འདུ་ཁང་ཆེན་མོ་ནོག་གྲང་མོ་ཡིན་ནོག་མི་དེ་ཙམ་ཞིག་འཛོམས་མེད་ན་ཡིན་བསམ། དེ་ནས་ད་སེ་ཁྱེར་པ་སང་ནས་ཅིག་ལོ་སྔོན་མོ་ནས་སང་ད་ལོ་མང་འཛོམས། གྲང་མོ་ཡོད་ན་དེ་རིང་ད་མ་ནི་འདུ་ཁང་ཧ་ལམ་ཧ་ལམ་གང་ཀིག་ཐོག་ བདེ་འཇགས་ནས་ཡང་ཞག་དང་ང་པི་ཚང་མ་མི་500 600 ནས་མ་ན་མ་ཆ་ད། དེ་རིང་ད་བདུན་ཁང་ཚོ་མང་ང་ཅིག་འཛོམས་འདུག་ཅི་ཟེར་ན་ཅིག་གི་ད་མི་ཚང་མ་དམིགས་བརྩེ་མ་བོ་སུའི་དོན་དག་ཡིན། རང་རང་སོ་སོ་གི་སྤྱི་རིམ་ཅིག་སྐུ་རིམ་ཅིག་ཡིན་མཁན་པོ་ཚང་མས་རྒྱུས་སོང་དེ་ཅི་འདུག་དེ་ན་ནས་ཡང་དེ་ནི་ལགས་པ་བདེན་པའི་རང་འཕགས་པ་སྤྱན་རས་གཟིགས་འཇམ་དབྱངས་ཕྱག་ན་རྡོ་རྗེ་གསུམ་རིགས་གསུམ་མགོན་པོ་མང་སང་ལྟ་ཞུགས་ཅོ་མཁན་གྲལ་ཡིན་པ་སང་ནས་དུས་ཤིག་འཁྲུལ་ཡང་མི་མང་མ་ནས་མང་པོའི་ནང་མང་པ་ལོ་ག་ལོ་མང་མང་ཆ་རུ་མ་ནས་ཉོ་མ་ནས་ཆ་མི་རུ་པས། ཡ་ཇུ་ལེ། དེ་ནས་ད་ལོ་གཞུང་ལྟ་ཚོགས་ལ་ཕན་བདེ་ཚོགས་པའི་དམིགས་བརྩེ་མ་ཚོགས་སུ་འདུག་ག་ལ་དེ་སྐོར་ལ་ཚོགས་སུ། ཇུ་ལེ། དེ་ནས་ང་ཕན་བདེ་ཚོགས་པའི་པེ་རེ་སི་ཌེན་ཊ། དེ་ནས་ང་ཅག་ཡུ་དམིགས་བརྩེ་མ་ས་དགོས་ཤེས་སི་རྒྱུ་མཚན་པོ། དེ་ནས་སྐུ་ཐོག་སྔན་མ་སྲས་རིན་པོ་ཆེ་དེ་ནས་དགའ་ལྡན་ཁྲི་ཟུར་རིན་པོ་ཆེ་དེ་ནས་གསུང་རྟགས་ནང་བཞིན། དེ་ནས་ང་ཏང་ཡུལ་ལ་ཞི་བདེ་ཡོང་ཅེས། དེ་ནས་ཆར་ཆུ་དུས་སི་ཀ་བབ་ཅེས་སི་ཕི་ཡ་དེ་ནས་དགེ་བཤེས་སྐུ་མདུན་ནས་ད་ད་ལན་ནང་ཚར་བརྒྱད་པ་ཡིན་ཀ་ས་ནོ་ནོ་ཁན་ཇུ་ལེ། དེ་ནས་མི་ཚོགས་པོ་ག་ཟུག་ཞིག་འདུག་ག་ལེ། མི་ཚོགས་པོ་འདི་ཞག་གོ་མ་ཞག་གཉིས་པོ་ང་ཞ་མ་གྲང་མོའི་ང་ར་མ་དྲག་པོ་ཡོང་ལེ། དེ་སྟིང་ན་མ་ནས་མི་ཚོགས་མ་རྒྱས་པ་སྐྱོད་འདུག་མི་མ་ནས་མང་པོ་སྐྱོད་ཞག་ལེ། ཀ་ས། སྐྱོད་པ་སང་མ་བྱིན་རླབས་ཅན་སྐྱོད་དག་ས་ང་ཏང་ཁ་མ་འདུག་དེ་མ་ནས་བདེན་པའི་དགེ་བཤེས་སྐུ་མདུན་ནང་མོ་ལ་རག་ད་མ་ནས་ང་ཏང་ཁ་བ་ཞིག་དགུན་ཅིག་བཀར་ཏེ་མ་ནས་དེ་ནས་དབྱར་ཅིག་མི་མངོན་མོལ་ཏེ་མོལ་འདུག་པ། དེ་ནས་ད་ཁ་བ་བབས་དེ་མ་ནས་བཀྲ་ཤིས་བདེ་ལེགས་སྐྱོད་ཀ་ས། ང་ཞ་མ་བཀྲ་ཤིས་བདེ་ལེགས་སོང་ས་མ་རག་ལེ། ང་ཞ་བྱིན་རླབས་མ་ཧྲན་ཏེ་ཇུ་དམིགས་བརྩེ་མ་ང་ཞ་ད་ལོ་ན་དམིགས་བརྩེ་མ་ལོ་བརྒྱད་པ་ཁོང་མོལ་ཁན་ཚོ་ལེ། ལ་ཁ་ད་དེ་རེ་ལེ་དམིགས་བརྩེ་མའི་ད་ལོ་ན་ང་ཞ་ཁ་བབས་དེ་ནས་མ་ཡི་སང་བཀྲ་ཤིས་བདེ་ལེགས་ང་ཏང་ཅི་གོ་སིན་ཀ་ས་ཇུ། ཇུ་ལེ།